ໄດ້ເວລາປ່ອຍປາລົງບໍ່ແລ້ວຈ້າ. ມື້ນີ້ໄດ້ປາທັບທິມມາ 200 ໂຕ ແລະ ປານິນມາ 100 ໂຕ ເອົາມາລອງລ້ຽງເບິ່ງຈ້າພີ່ນ້ອງຈ້າ, ເພາະວ່າຂ້ອຍກໍບໍ່ທັນໄດ້ເຄີຍລ້ຽງຄືກັນເດີ ປາສອງຊະນິດນີ້. ແຕ່ສ່ວນມາກເພິ່ນຊິລ້ຽງໃນບໍ່ດິນເນາະ, ອັນນີ້ຂ້ອຍເປັນບໍ່ປູນ ຂ້ອຍກໍເລີຍລອງເບິ່ງຊື່ໆຈ້າ. ແລ້ວກໍມີອີກບໍ່ໜຶ່ງນັ້ນ ຂ້ອຍຊິເອົາໄວ້ລ້ຽງປາສະລິດຈ້າ. ບໍ່ນີ້ຂ້ອຍກໍເລີຍລອງລ້ຽງປາທັບທິມກັບປານິນໄປກ່ອນ. ຫຼັງຈາກປ່ອຍລົງແລ້ວ ກໍຫາແນວມາປິດປາກບໍ່ນຳຈ້າ, ກັນມະແລງ ຫຼືວ່າກັນນົກກັນຫຍັງລົງໄປກິນປາ ເພາະວ່າປາຍັງໂຕນ້ອຍຢູ່ຈ້າ. ນີ້ລະ ຫຼານກໍແລ່ນຫຼິ້ນແຕກແຊວໆຢູ່ນຳກັນນີ້ລະຈ້າ. ທີ່ຈິງກໍໄປຊື້ປາສະລິດນັ້ນລະພີ່ນ້ອງ, ວ່າຊິເອົາປາສະລິດມາລົງບໍ່ທັງສອງບໍ່, ແຕ່ມັນບໍ່ມີພີ່ນ້ອງຈ້າ, ປາສະລິດໝົດວ່າຊັ້ນເພິ່ນວ່າ, ກໍເລີຍໄດ້ປາທັບທິມກັບປານິນມາຈ້າ. ແລະເສັດແລ້ວກໍເລີຍພາລູກພາຫຼານມາໃຫ້ອາຫານປາດຸກຕໍ່ຈ້າ. ຫຼານຂ້ອຍກໍມ່ວນໆ ໄປໃສກໍໄປນຳກັນພຸ້ນນະ, ໃຫ້ອາຫານກໍຮ້ອງແຕກແຊວໆຢູ່ ມ່ວນກຸບເຢ້.